መርሐባ ብኩም ሐይሳም ወሐይሳት መተቅብለትና፣ ከፎ አምሴኩም። እግል እለ ሰዓት ለልዳለ አክባር እንዴ ጸበጥኮ ማጽኩም ህሌኮ። ሰልፍ አርእስ አክባር። ውዛረት ዐድል ለነዘመቱ መሕበር ጎማት ተማ። ውዛረት ተዕሊም ወራታት እንዴ ገይመመት ዲብ ለመጽእ በራምጃት ሀድገት። እቅሊም ግብለት ዲብ ወጠንያይ እምትሓን 12 ፈስል ማትሪክ ንቃጥ ሰኒ ለአምጸአው ጃእዘት ደንደን ሀበት። እብ አሜሪካ ዲብ ሕዱዳት ሸሪካት ህንድ መንዕ ቀረረት። ብሪጣንያ ሚሳይላት አስክ ዩክሬን ክምሰል ትነድእ ሐበረት። እለ ሰነት እለ ዲብ ዓለምና ለትወቀለ ቅያስ ሐፋነት ክምሰል ረአ ተሐበረ። ተፋሲል አክባር። ውዛረት ዐድል ለነዘመቱ ወእግል መደት ሰለስ ምዕል ለአተላለ መሕበር ጎማት ዐድል፣ ዐማር ወጂኦ ሲያሰት ቀር አፍሪቅያ ዮም 6 ሰፕተምበር ተማ። ወዚረት ፎዝያ ሃሽም እተ ለአስመዐተ ናይ መከለሲ ከሊመት፣ ሸዐብ ናይለ እቅሊም ዐድል፣ ሰላም ወመስኩበት ክምሰል ለአትሐዝዩ፣ ትሩድ ንዛም ዐድል ወዐማር እግል ልትአከድ ህዬ ሽቅል ሰኒ አሳሲ ክምሰልቱ አትፋቀደት። ዲብ ደንጎባ፣ መሻርከት ተጃርብ ወአፍካር እንዴ አትባደለው፣ ኤረትርያ ለነስአተ መባደረት ክምሰልሁመ ለትርኤት መሻረከት ውቅል ናይ ክሎም ጀሃት ሐመደው። ዲብ እሊ መሕበር ጎማት፣ እብ ኤረትርዪን ወውላድ ካርጅ ሰብ መቅደረት ውራቅ ሕፍዝ ቀርበ ወተሀደገ ዲቡ። ዲብ መሕበር ጎማት ዐድል፣ ዐማር ወጂኦ ሲያሰት ቀር አፍሪቅያ ምን ኤረትርያ፣ ሴኔጋል፣ ኢጣልያ፣ ሉብናን፣ ኢትዮጵያ፣ ቤልጅም፣ ፈረንሳ ወኒካራጓ ለመጸው ሰብ መቅደረት ቃኑን ወእግሉ ለሸብህ መጃላት ክምሰልሁመ ናይ ሽቁል ሙሽተርከት ወምስል አርእስ ለልትጻበጣ መአሰሳት ሻረከያ። ውዛረት ተዕሊም ጌማም ሰነት 2023/24 እንዴ ወዴት፣ ዲብ በርናምጅ ሰነት 2024 ወ25 ሀድገት። ተፋሲሉ ምን መንሱራ ዑስማን። ውዛረት ተዕሊም፣ መትቀዳም ወራታት ደሪስ ወአድረሶት ሰነት ድራሰት 2023/2024 ዲብ አቃሊም እንዴ ጌመመት፣ ዲብ በራምጅ ናይ ሰነት 2024/2025 ለሀድገ እጅትማዕ፣ እት ዮም 4 ወ5 ሰብተምበር ዲብ አስመረ ሰርገለት። ዲብላ መስኡሊን አቅሳም፣ አፍራዐት ወውሕዳት ውዛረት ለሐድረው ዲቡ ጌማም፣ መስኡሊን አፍራዐት አቃሊም ወመርከዝ ተእሂል ምህናት ሳዋ፣ ክምሰልሁመ መዳርስ መሕበር ጃልያት ኤረትርይን ዲብ ስዑድየ ወሱዳን ተቃሪር ወራታቶም ቀደመው። ዲብለ ተቃሪር፣ ምን ረውዳት እስክ ካልኣይት ደረጀት ለትሸቀ ሽቅል፣ በራምጅ ምህሮ እግል ዐባዪ ወአብደዮት ቅዌት፣ ዶር መጅተማዕ ዲብ ወራታት ደሪስ ወአድረሶት፣ ፍገሪት ወጠንያይ እምትሓናት፣ ክምሰልሁመ ወራታት ዓዳት፣ ርያደት ወዓፍየት፣ እብ መጆብ ለዐለ ጀዋእዝ ወመታክል እብ ተፍሲር ቀርበ። መሻርከት እብ ጀህቶም፣ ዲብ ደረሳ ለልትረኤ ነዋቅስ አደብ እብ ዋጅብ ጌማም እግል ልግበሉ፣ እግል አዋልድ አንሳት መደርሳት ዲብ ረውዳት ለሳድፍ መሻክል ሐል እንዴ ረክባ፣ ዲብ ደረጀት መስኡልየት ለመጽአ እበ ገበይ እግል ትትረከብ፣ በራምጅ ጠወሮት መቅደረት አዳም እግል ልሸቀ ዲቡ፣ መሻክል ብንየት ተሕትየት ለበን መዳርስ ምስል መጅተማዕ እብ መትዓዋን እግል ልርሄ፣ ክምሰልሁመ ሕዲና መደርሲን ህግየ እም ሐል እግል ልግበሉ ለልብል ወብዕድ ፊናታት ሓለፈው። ዲብ ደንጎባ ድዑፋት እንዴ ተአመረ እግል ሐለሎቱ ለአንበተ በራምጅ አተረዶት፣ እብ ጠቢዐታይት ብቆት ለትደመረያ መዳርስ አስነዮት፣ እብ ደረጀት ደረጀት ለልትሀየብ ተእሂላት ነዘሞት፣ ክምሰልሁመ ወጠንያይ እምትሓናት ሳምናይ ወ12 ፈስል ፍገሪት ደረሳ እብ ዋጅብ እግል ትትጌመም፣ ዲብ ሰነት ድራሰት ሰነት 2024 ሰነት 2025 እብ ፍንቱይ ሕስር እግል ልትሀየቡ ዲብ መፋሀመት ትበጸሐ። ወኪል ወዚር ተዕሊም አሰይድ ጴጥሮስ ሀይለማርያም እት ለቀደመያ ናይ መከለሰ ከሊመት፣ ሐዞት ለጌማም ሐቆ ለሸርሐ፣ በቃዐት ተዕሊም እግል ትተረድ ምን ተሓታይ ደረጀት ለልትበገስ ተቅይር እግል አከዶት፣ ዋልዴን ለአሻረከ ጅህድ እግል ልትከደም ዲቡ ትፋና። እት አቅሊም ግብለት ዲብ ወጠንያይ እምትሓን 12 ፈስል በህለት ማትሪክ ሰለስ ወምኑ ወለዐል ንቃጥ ለአምጸው 180 አዋልድ አንሳት ለልትረከበ ዲቦም 268 ደረሳይ አንፋር 36ይት ደውረት ክድመት ወጠን ጃእዘት ደንደን ተሀየበት። ዲብላ 43 ደረሳይ ንቃጥ ታምም እንደ አምጸው ጃእዘት ለነስአው ዲቡ፣ እት ዮም 4 ሰብተምበር ዲብ መንደፈራ ለገብአት ዓደት፣ ሙዴርየት ደቀምሐረ 87 ደረሳይ እንዳ ሻረከት፣ እብ ደረጀት ሙዴርየት አወላይት መድረሰት ካልኣይት ደረጀት ደቀምሐረ 59 ደረሳይ እንዳ ሓለፈት፣ ለትወቀለት እንዳ ገብአት ጀዋዝ ነስአት። መስኡል መሕበር ወጠን ሸባብ ወደረሰ ኤርትርያ ሻብ ግርማይ ገብሩ፣ ጃእዘት ደንደን ክፋል ወአተላላይ ናይ በቃዐት ተዕሊም ወደረሰ እግል አተረዶት ለገብእ ጅህድ ክምሰልቱ እንዳ ሐበረ፣ ጃእዘት እግል ፈዳብያም እብ አትናያት ዲብለ ብዕዳም ምራድ እግል ክልቀት ለአመመ ክምሰልቱ ሐበረ። ሓክም እቅሊም ግብለት አሰይድ ሀብተአብ ተስፋጽዮን እብ ጀህቱ፣ ደረሰ ለአቱ ዲበ ለህለው ሐያት ኩልየት ምን ለሐልፈ ሄራር ምህሮ ፍንቲት ሰበት በ፣ ደረሰ ዝያድ ጅህድ ክምሰል ለአትሐዝዮም እግል ልፍሀሞ እንዳ አትፋቀደ፣ መትጃግረት እግል ልግብኦ ህዬ ትፋና። መስኡል ለጅነት እቅሊም መምህር ወልዳይ ገብረሄኒ፣ መሕበር ወጠን አዋልድ አንሳት ወድዩ ለህላ ወራታት ሐቆለ ሐመደ፣ ሙጅተማዕ ዶሩ ለቀድም እቡ መጃላት እብ ዋጅብ እግል ልትከደም ዲቡ ህዬ ተሐሰበ። እብ መዓወነት መሕበር ወጠን ሸባብ ወደረሰ ኤሪትርያ ወውዛረት ተዕሊም ለልትነዘም ሂበት ጃእዘት ደንደን፣ ዮም ዓመት ሳልስ መረቱ ለተሀየበ ዲብ ገብእ፣ ዲብ አወላይት ደውረት እግል 268፣ ዲብ ካልኣይት ደረጀት ህዬ እግል 345 ደረሳይ ሂበት ክምሰል ህሌት ለልትዘከር ቱ። እብ ደረጀት እቅሊም ግብለት ምስል 36ይት ደውረት ድሩሶም ወወጠንያይ ዋጅቦም እግል ለአትምሞ አስክ ሳዋ ምን ለደረው ደረሳ፣ 11 ፈስል 617 ናይ ዲግሪ፣ 405 ህዬኒ ናይ ዲፕሎም ንቃጥ ክምሰል አምጸው ምን ፈርዕ ውዛረት ተዕሊም ለትረከበት ሐብሬ ተአፍህም። ዲብ ስብዳልየት ሰንዓፈ ዛህረት ለኢለዐዱ ሕማማት ወለአተልወ መደረት እግል ራቀቦት እብ ለትወቀለ ልትከደም ክምሰል ሀላ፣ መስኡል ቅስም መራቀበት ለኢለዐዱ ሕማማት አሰይድ ቢንያም ሳልሕ ሐበረ። ዲብ ታብዖት ወዳወየት ሕማም ስከሪ፣ ውቁል ደቅጥ ደም ወሕማም ልብ ክምሰልሁመ ሰልፋይ ዕላጅ ሕማማት ዕንታት ወአንያብ ወአዝመ ለረከዘ ከደማት አሳሲ ክምሰል ልትሀየብ ለሐበረ ዶክቶር ቢንያም፣ ብዝሐ ሐዳይስ ለልትሐክሞ እብ ደረጀት ሙዴርየት እት ወስክ መጽእ ክምሰል ሀለ አፍሀመ። እትለ መደት እለ ዝያድ 1000 መትነፈዐት እት ክል ወርሕ ንዝምት መታብዐት ክምሰል ትገብእ እግሎም እንደ ሐበረ ህዬኒ፣ ለሕማም ለለአተልያ መደረት እንደ ፈሀመው፣ እት ክል ስስ ወርሕ ሓለት ዓፍየቶም እግል ልድለው አትፋቀደ። ሜዛን ውቅል ናይ ገሮብ ክምሰልሁመ ድህር ሐረከት ገሮብ እምበል እሊመ ሲቶ ከምረት እግል ልትሸነኮ እንደ አትፋቀደ፣ መትነፈዐት ለልትሀይቦም አድውየት ምክር ወነሲሐት እብ ዋጅብ እግል ልታብዖ ህዬ ተሐሰበ። ዲብለ ስብዳልየት ልዳለ ለሀለ አላት ጥዉር ለጸንሐ መሕገዝ እብ መርሐለት መርሐለት ልታመም ሰበት ህለ፣ መትነፈዐት ምነ ለኢልትሐዘ ከሳር ወአብድዮት ወቅት ናክፋም ክምሰል ህለው እንደ ሐበረ፣ ዲብ መራክዝ ዓፍየት ወስብዳልየት ሰንዓፈ ለልትሀየብ ለሀለ መሓደራት ወአትፋዝዖት ለጸንሐ ፈሀም ድሁር ዲብ አትሓያስ ፍገሪት ዐባይ ወደ ክምሰል ሀለ አፍሀመ። መትነፈዐት እብ ተረቶም፣ ዲብለ ስብዳልየት እብ አረኩቡ ለህለው ከደማት ወምክር ምህነት ዲብ ዓፍየቶም ተጠውር ለርኡ ክምሰል ህለው ህዬ አከደው። ዲብ ሙዴርየት ጸሮና ምን ዮም 21 እስክ ዮም 30 ኦገስት ላሊ ወአምዕል ለዘልመት ዝላም ዲብ አብያት፣ ንዋይ ወክጡጥ መዋሰላት መደረት ክምሰል አጅሬት ወኪል ኤሪና ሐበረ። እብለ ጠቢዐታይት ብቆት ዲብላ ክጡጥ ደቅምሐረ ጸሮና ለሀላ ኩብሪ እብ ውሒዝ ደመረ። እምበል እሊ፣ ዲብ እዳረት ዳሕየት ዑነ ዐንዶም 15 ቤት ወ35 ዘሪበት አብያት ዲብ ለሀግግ፣ ዲብ እዳረት ዳሕየት ዐዲ ሐርገጽ ህዬኒ 150 ሄክታር አዝረአት እብ ውሓይዝ ክምሰል ደመረ ለበጽሐተና አው ለበጽሔና ከበር ለአፍህም። ሐይሳም ወሐይሳት መተቅብለትና ዲብ አክባር ካርጅ እግል ንትዐዴ። አሜሪካ ምስል ወራታት ትጃረት ሩስያ ዕላቀት ሰኔት ክምሰል ጸንሐት እግለን ሐበረተን ሕዱዳት ሸሪካት ህንድ መነዕ ቀረረት። ለሸሪካት ዲብ አትጋዕዞት ፔትሮል ምን ወአስክ ህንድ ወሩስያ ሸቅየ ክምሰል ጸንሐ መክተብ ከዚነት አሜሪካ ሐበረት። ሩስያ ወህንድ እሊ መነዕ ሐዲስ እበ ለከስስ ለሀበያሁ ሸርሕ አስክ እለ ምንመ ኢሀላ፣ ለምስዳር ቀዋኒን ትጃረት ካርጅ ለለዓርድ ክምሰልቱ ላኪን ሰብ መቅደረት ሸክወቶም ቀድሞ። ለመነዕ አተላላይ ናይለ ሩስያ እግል አድዐፎት ገብእ ለጸንሐ ዲፕሎማስያይ፣ ዐስከርያይ ወናይ እቅትሳድ ዘማተ ክምሰልቱ ናይ ቅሩብ መተቅብለት ለሐብሮ። አሜሪካ ምስል ሩስያ መትጻባጥ ክምሰል በን ለሸርሐተን መአሰሳት ናይ ለትፈናተያ ድወል መነዕ ዲብ ትወዴ ሰልፈ ክምሰል ኢኮን ልትሐበር። ሩስያመ ገብእ ዲባ ለጸንሐ መንዕ እግሉ ለከፍእ ምስዳር ዲብ ትነስእ ክምሰል ጸንሐት ለለሐብሮ ተቃሪር፣ እብ ሰበብ ለገብእ መንዕ ናይ ኖስ ኖስ ዕላቀተን እብ ክሉ ጀዋንቡ ዲብ ለዳረት ደረጀት ክምሰል ልትረከብ ለአፍህሞ። እብ ፍንቱይ ሐቆ መትአንባት ሐርብ ዩክሬን፣ ዐስከርያይ መትሐወራር ሩስያ ወአሜሪካ ዝያድ ክምሰል ትከየለመ ወዲብ ደረጀት ድህርት አው እግል ኢልትከሬ ሰብ መቅደረት ጌማሞም ለሀይቦ። ብሪጣንያ ዝያድ 650 ሚሳይላት አስክ ዩክሬን ክምሰል ትነድእ እት ዮም 5 ሰብተምበር ሐበረት። ሰልፋይ ገጽ ናይላ ሰዳይት ዲብ ደንጎባ ናይ እለ ሰነት ጎነ አስክ ዩክሬን ክምሰል በጽሕ ውዛረት ድፋዕ ብሪጣንያ ሕብርት ህሌት። ብሪጣንያ ለምስዳር እግል ትንሰእ ለቀረረት ዐስከርያይ ሰዳይታ ክምሰል ነቅሰ ለሸርሕ ምን ዩክሬን ሐቀ ለትቀደመ ዲበ ሸክወት ቱ። ምን ሰነት 2022 ወሐር ሌጠ ሐድ 10 ቢልዮን ዶላር ለዐውሎ ሰዳይት ዐስከርየት አስክ ዩክሬን ለነድአያ ብሪጣንያ ለሰዳይት እግል ተአተላሌ ክምሰልቱ ተሐብር። እሊ ክእነ ዲብ እንቱ፣ እግል ዩክሬን ዝያድ 100 ቢልዮን ዶላር ሰዳይት ዐስከርየት ዋድየት ለህሌት አሜሪካ፣ 250 ሚልዮን ዶላር ለዐውሉ ወሱክ ሰዳይት ክምሰል ትነድእ መሐብርት ህሌት። ለደውለት መሳፈት ረያም እግል ልትፌተት ለቀድር ሚሳይላት አስክ ዩክሬን እግል ትንዳእ ስታት ክምሰል ባመ ልትሀደግ ሀላ። ለበርናምጅ ዲብ ፍዕል ወዐለ ምን ገብእ፣ ሩስያ ዲብ መትነፈዖት ጸዋር ነወዊ ለጸንሐ እግለ ቃኑን እግል ትቀይሩ ክምሰል ትቀድር ዲብ ተሐዝር ጻንሐት ተ። እምበል እሊ፣ ጀርመንመ ዲብ መደት ቅሩብ ስላሕ እብ ተውሳክ አስክ ዩክሬን እግል ትንዳእ ክምሰልቱ ሕብርት ህሌት። ዲብ ሰነት 2024 ዓለምና ዲበ ለሐልፈ ዝያድ 170 ሰነት ለትሰጀላ ለትወቀለ ቅያስ ሐፋነት ክምሰል ትረአ ዲበ ተሐበረ። እትለ ሰነት እላ ምግባይ ጌማም ሐፋነት ምን ቀደም እላ ምን ሰነት 1850 አስክ ሰነት 1900 ለትሰጀለ እብ 0.7 ዲግሪ ሴንቲግሬድ ክምሰል ዜዳ ተቃሪር ሜትሮሎጂ ሸርሐው። ቃሮት ኤሮፓ እብለ ሐፋነት ዝያድ ብዕዳት ድዋራት ዓለምና መደረት ክምሰል ጀሬት እተ ተቃሪር ለሐብሮ። እምበል እሊ፣ እትለ ሰነት እላ ዲብ አብሑር ዓለምና ቀደም እላ ስጅልት ለኢተአምር ለትወቀለ ቅያስ ሐፋነት ክምሰል ጀሬት ለልሐብሮ ሰብ መቅደረት ለሓለት ዲብ ሕያያም መታክል ትከልቅ ክምሰል ህሌት አፍሀመው። አግደ ሰበብ ወሰኮት ሐፋነት ወድ አዳም ልተበዕ ለህለ ደማነት ለአለበ ገበይ መትነፍዖት ድዋር ክምሰልቱመ ልትሐበር። ከግድም ሓይሳም ወሓይሳት መታብለትና እግል እላ ሰዓት ለልዳና አክባር ቀበት ዐድ ወካርጅ ዲብላ ቱማም ህሌና። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ ምንኩም። ውዛረት ዐድል ለነዘመቱ መሕበር ጎማት ተማም። ውዛረት ተዕሊም ወራታት ሰነት 2023-24 እንደ ገይመመት ዲብለ መጽእ በርናምጅ ሀድገት። እት አቅሊም ግብለት ዲብ ወጠንያይ እምትሓን 12 ፈስል ንቃጥ ሰኒ ለአምጽኦ ደረሰ ጃእዘት ደንደን ተሀየበ። አሜሪካ ዲብ ሕዱዳት ሸሪካት ህንድ መንዕ ቀረረት። ብሪጣንያ ሚሳይላት አስክ ዩክሬን ክምሰል ትነድእ ሐበረት። ሰነት 2024 ዓለምና ለትወቀለ ቅያስ ሐፋነት ለትረአ ዲበ ክምሰል ተሐበረ። ደሐን መየው።